འི་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་ཡང་ང་ཙ་པིག་དུས་སྐབས་ཤིག་ཐོབ། དེ་ནས་ངེད་ཅག་ན་སྐུ་མདུན་ལ་ཡང་ང་ཏང་ཧེ་མི་ཤུག་པ་ཅན་ནི་ཏར་ཅིག་ཁུར་རེ་མཇལ་ཡིན། ད་འདི་དང་ཡང་ཙ་པིག་གི་མདང་ནང་ང་ཡ་སང་སྔན་ལ་ཁ་སྟ་རེ་མེ་མེ་བློ་བཟང་ཉི་མས་མོལ་མཁན་ནི་ཌའི་ལོག་རེ་ཁོང་ངི་ཞལ་ལྟ་རེ་ངེད་ཅག་ཚང་མ་སན་ཆ་ད་ཕུལ་པིན། དེ་ནས་མ་མང་པོའི་ཀ་བདེ་མོ་ས་ནས་འདུག། དེ་ནས་མ་ལྗགས་ལན་མང་པོ་སླེབས་སེ་འདུག། སྤ་སྤེ་མ་མང་པོ་སླེབས་སེ་འདུག། བཀའ་དྲིན་ཆེ། སྤོབས་པ་ཡ་སྐྱེད་མཛད་ཅ་ལ་ཚང་མ་ལ་ཐུགས་རྗེ་ཆེ། ཡང་ཁ་ཅིག་ཐུགས་མ་ཐད་ཀ་ནང་འདུག། ཁོ་བདེན་པའི་ནང་ང་ཏང་སྤྱི་ཚོགས་སི་ནང་ཁེན་ནང་ཐུགས་བསམ་སོ་སོ་ཡོད་མཁན་བསམ་ཚུལ་སོ་སོ་ཡོད་མཁན། སུ་བ་ཐུགས་མ་སོབ་ས་ནོག། སུ་བ་ཐུགས་མ་སོབ་ས་མ་ནོག། དེ་ནས་ཡང་སྤ་སྤེ་རེ་ན་དེ་ནས་ཁྱེད་རི་བི་ཌི་ཡོ་ཁེན་ན་མང་སེ་རིང་མོ་འདུག། ལྟ་ལྟ་སེ་ཉན་ཉན་ནས་ན་མཇུག་པའི་ཀ་ཅང་རྒོད་ཅ་ཞིག་ཡང་མི་འདུག་མོལ་མཁན་ནི་ཡང་འདུག། ཐུགས་བདེན་ཆ་ཟིན་ནོག། སུ་བ་བདེ་མོ་ས་ན་མེད་འགྲོ་ཁོ་ཁག་ཅན་མི་ནོག། ཚང་མར་བདེ་མོ་སན་ཆ། དེ་ནས་མ་མང་པོའི་ཀ་ཁེན་ནང་ཤམ་སྐད་པོ་ཙ་པིག་ཧང་གོ་ཆ་སང་ཙ་པིག་ཁོ་སྐྱོད་དེ་འགྲོ། ད་ཅི་ནང་སུ་བ་ཐུགས་མ་སོབ་ནང་དེ་འོན་ལ་ངེ་ཆོག་ན་ཧིང་དག་པ་ན་ཐུགས་དགོངས་པ་མ་སོང་། ཇུ་ལེ། ཐུགས་མ་སོབ་མཁན་ཀུན་ལ་ཐུགས་ཐད་དེ། དེ་ནས་ན་ལྗགས་ལན་བདེ་མོ་ཀ་ལ་ཟ་འདུག། སྤ་སྤེ་ས་ལ་ཟ་འདུག། དེ་འོན་ནང་ཐུགས་རྗེ་ཆེ། དེ་ནས་དེ་རིང་ངས་ད་ཡི་ཞག་ན་སྐུ་མདུན་ལ་ཡང་ཙ་པིག་ཡང་སྒྱུར་རེ། ང་ཏང་ཧེ་མི་སི་ཤུག་པ་ཅན་ནི་ཅང་པ་པི་མེ་མེ་སངས་རྒྱས་ལེ་ཟེར་མཁན་ཅིག་བཞུགས་སེ་ཀྱག། ཅང་པ་པི་མེ་མེ་སངས་རྒྱས་ཟེར་མཁན་དོ། མེ་མེ་སངས་རྒྱས་ཞུ་ན་ཡང་གྲྭ་པའི་མཚན་ཅིག་ཙོགས་ཤིག་རག། ཁོང་གྲྭ་པ་མེན་ཀྱག། དེ་ནས་རི་རྫོང་ན་གྲྭ་པ་མ་མང་པོ་སྐྱོད་དེ་ཧེ་མི་ཤུག་པ་ཅན་ལ་སུའི་ཀ་ཡིན་ནང་ཅིག་ཅིག་ཀ་ང་ཏང་དག་སེ་ཤེས་རབ་སྙིང་པོ། ང་ཏང་ཤེས་རབ་སྙིང་པོ་ས་ག་ཟ་དེ་ཀྱག་ཧ་ལ། པྲཛྙཱ་པཱ་ར་མི་ཏཱ་ཧྲྀ་དཡ་སུ་ཏྲ། དེ་ནས་ཤེས་རབ་སྙིང་པོ་ས་ག་ཟ་ཡོད་པ་གྲྭ་པ་མང་པོ་སྐྱོད་ཡོད་པ་སང་ན་དེ་ནས་འི་མེ་མེ་སངས་རྒྱས་ད་མ་ན་དེ་ཙ་ན་ཁྱོག་ཐོང་རིག་ཙ་ན་ཡིན་ན་བསམ་ཅས། ཁོང་ཁེན་ནང་ཞབས་ཕྱི་ཡ་བོར་ཡོད་ཀྱག། གྲྭ་པ་ཚང་མ་ལ་ང་ཏང་མཆོད་ཁང་ཡིན་རང་དེ། གསོལ་ཇ་ཞུ་ཅ་ལ་འདོན་ཐང་ཏེག་ཅ་ལ། ང་ཏང་བཀའ་ཆོས་མཛད་ཅ་ལ་ཞབས་ཕྱི་ཡ་བོར་ཡོད་ཀྱག་མེ་མེ་པ་གྲྭ་པ་ངོ་ལ། དེ་ནས་ཁོ་ཨ་མཇུག་པའི་ཀ་འདུག་སེ་ད། མེ་མེ་པ་ཚང་མ་ཤེས་རབ་སྙིང་པོ་ས་ག་སྐྱོད། ཤེས་རབ་སྙིང་པོ་ས་ག་སྐྱོད། འི་མེ་མེ་སངས་རྒྱས་པོ་ཨ་མཇུག་པའི་ཀ་ཅོས་སེ་ཞབས་ཕྱི་ཅོས་སེ་ད་དེ་ཀ་འདུག་སེ་ཉན་ནས་འདུག་སེ་སྔ་ཏོག་ན་ཕར་ལ། ད་ཤེས་རབ་སྙིང་པོའི་དེ་ན་ཚིག་ཞིག་ཡོད་དེ་ནོག་ཕར་ལ། སྟོང་པ་ཉིད་དི་ལྟ་བ། Emptiness of all phenomena. མིག་མེད་སྣ་མེད་དྲི་མེད་རོ་མེད་རེག་བྱའང་མེད་དོ། ཆོས་ཐམས་ཅད་སྟོང་པ་ཉིད་དོ་ཟེར་མོལ་ལེ་ནི་ད། ཨ་ན་གསུང་བ་མཛད་དེ་ཀྱག། མེ་མེ་པ་ཤེས་རབ་སྙིང་པོ་ས་ཙ་སྤ་ཅིག། ད་ཡང་ཤེས་རབ་སྙིང་པོ་གོ་མ་ན་སལ་ཡང་ཡང་གོ་མ་ན་ལབ་སེ་སལ་པ། མིག་མེད་སྣ་མེད་དྲི་མེད་རོ་མེད་རེག་བྱའང་མེད་དོ། ཡང་བན་ཅིག་ན་ཡང་མིག་མེད་ལྕེ་མེད་སྣ་མེད་དྲི་མེད་རོ་མེད་རེག་བྱའང་མེད་དོ། མོལ་པ་ཡང་གོ་མ་ན་སལ་སལ་ཡང་གོ་མ་ན་རོ་ཤེས་རབ་སྙིང་པོ་ས་ལིན་ས་ལིན་སྐྱོད་པ་ཡང་དེ་ཚིག་པའི་ཀ་ལེབ་པ་ཡང་མིག་མེད་ལྕེ་མེད་སྣ་མེད་རོ་མེད་རེག་བྱའང་མེད་དོ་མོལ་པ་ད། ཉི་མ་ཚེ་རེ་ཤེས་རབ་སྙིང་པོ་ས་ཙ་སྤ་སང་ན་ཙམ་ཅིག་དན་པོ་མ་མང་པོ་མིག་མེད་ལྕེ་མེད་སྣ་མེད་དྲི་མེད་རོ་མེད་རེག་བྱའང་མེད་དོ། མོལ་ལེ་རི་པིཊ་མཛད་པ་སང་ན། འི་མེ་མེ་སངས་རྒྱས་འདི་མཇུག་པའི་ཀ་འདུག་སེ་མ་ན་བོར་སོང་ཀྱག་ཉེ་རང་ལེ། བན་ཅིག་ན་ཅི་ཟེར་ལོ་མེ་མེ་སངས་རྒྱས་ཟེར། ཅང་མེད་ན་དབང་ཅིག་ཡིན་ནག་པ་ནི་ཟེར་ལོ་ལེ། མིག་ཡང་མེད་ལྕེ་ཡང་མེད་སྣ་ཡང་མེད་ཅང་མེད་མཁན་ཅིག་དབང་ཅིག་ཡིན་ནག་པ་ནི་ཟེར་ལོ། འོ་ཙོ་མེ་མེ་སངས་རྒྱས་སི་ཨ་ཟུག་ཞིག་འདུག་གི་གྲ་ཞིག་འདུག་ཡ་ལེ། སྒོམ་ཟེར་ན་ཁེ་ན་དར་བུ་ལ་ཟེར་ནོག། ད་རེ་ཟ་སྒོམ་ཟེར་ཤ་མེད་ན་ང་ཏང་ཟེར། མེ་མེ་སངས་རྒྱས་སི་མོལ་ལེ་ནོག་གི་ཤེས་རབ་སྙིང་པོའི་ནང་དོན་ནི་བཞུགས་སོ། མེ་མེ་པ་མིག་མེད་ལྕེ་མེད་སྣ་མེད་དྲི་མེད་རོ་མེད་རེག་བྱའང་མེད་དོ། ཡང་ཡང་པན་ཅིག་ན་ཡང་ལབ་སེ་ས། མིག་མེད་ལྕེ་མེད་སྣ་མེད་དྲི་མེད་རོ་མེད་རེག་བྱའང་མེད་དོ་མོལ་པ་སང་ནི། ཉི་མ་ཚེ་རིང་མོལ་ལིན་བཞུགས་སྟོབས་པན་ཅེ་ཁོ་མ་ན་ད་མ་མང་པོ་མ་ན་བདེན་ན་རང་ཟེར་འདུག་སེ་ཁོ་ཙ་པིག་གི་བོར་སོག་སོང་ང་ཅི་སོང་། འོ་དེ་ཟེར་ཡང་མེ་མེ་སངས་རྒྱས་སི་འཇུག་པོ་ན། ཅང་མེད་ན་དབེན་ཞིང་གནས་པ་ནི། མིག་ཡང་མེད་ལྕེ་ཡང་མེད་སྣའང་མེད་ཅང་མེད་མཁན་ཅིག་དབེན་ཞིང་གནས་པ་ནི་ཟེར་ཡང་ལོ་ཉེ་ན་ལེ། འོ་ཙོགས་སེ་མེ་མེ་སངས་རྒྱས་སི་ཞལ་ཏེག་འདུག་ཡ་ལེ། དེ་ན་ཡིན་ན་ཡི་ཤེས་རབ་སྙིང་པོ་ཡང་ཏར་གྱི་ཅིག་ཅིག་འདུག་ད་དོ་ཧི་མིས་ན་རག་ལ་སེ་མེན། ཡང་དེ་ངོ་ཤེས་རབ་སྙིང་པོ་ཏོ་ན་ཛ་དེ་ཀྱག་མེ་མེ་པ་གྲྭ་པ་སེ་ཤེས་རབ་སྙིང་པོ་ས་ཛ་དེ་པ་སང་ན་དེ་ཀ་ང་དེ་ཀར་གིལ་པ་ཡང་ཨ་ཟུག་ཞིག་སླེབས་ཀྱག་པ། ད་ཀར་གིལ་ན་ཡིན་ན་སྐར་རྡོ་ན་ཡིན་ན་ག་ན་ཡིན་ན་ང་ད་ཅིག་ཅིག་སླེབས་ཀྱག་ང་ད། ཁོའང་ད་ཤེས་རབ་སྙིང་པོའི་དོན་ཚན་དེ་འོང་ཤེས་ནི་ལུགས་ཡོད་ཀྱག་པ་ལེ། ཡང་ཁོ་ཉན་ནས་འདུག་པ་སང་ན་ཨི་བོ་དི་བླ་མ་ངོ་ནི་ཅི་ཟེར་མ་ན་མང་པོ་བར་བར་ཅིག་བེད་ཟེར་མ་ན། མིག་མེད་ལྕེ་མེད་སྣ་མེད་དྲི་མེད་རོ་མེད་རེག་བྱའང་མེད་དོ། མིག་མེད་ལྕེ་མེད་སྣ་མེད་དྲི་མེད་རོ་མེད་རེག་བྱའང་མེད་དོ་ཟེར་པ་སང་ན། དེ་ན་བན་ཅེ་ཁོ་སང་ཟེར་རང་ལོ་ཉེ་ན་ལེ། ཚད་པ་ཞུ་མ་ན་ད་ན་ཚད་པ་མ་ན། འདི་ཨ་སྐྱེ་ན་རྒྱན་ཆ་བ་མེད་ཟེར་ན་འགྲིག་ག་མེད་ད། ད་ན་ཚད་པ་མ་ན་ཡང་མེད་ཡང་མེད་ཅི་ཟེར་ཞུ། འདི་ཨ་སྐྱེ་ན་རྒྱན་ཆ་བ་མེད་ཟེར་པ་ན་འགྲིག་པ་མ་ན་ཚད་པ་ཞུ་ཟེར་རང་ལོ་མ་ན། སྐྱོད་པ་སང་ན་ཨི། འཇོག་ཅིག་ཆུང་ངུན་ཅིག་མ་མང་པོ་མི་ཞུ་ཅི་ཡ་ཟེར་ན་མང་པོ་ཞུ་ན་ཁྱེད་ན་མང་པོ་ཐུགས་ཁྲོ་སྐྱོད་ཏིག་འདུག་མ་ན་ཡང་ཚིག་འཁོལ་ཏིག་འདུག་ཡོད་པ་དེ་རིང་ང་མ་མང་པོ་ཡང་རུང་མ་ཤ་ད་དེ་ན་ཨི་ཏར་ཆ་ན་འཇོག་ཆ་ན་ཅི་ཆ་ན་ངེད་ཅག་ན་སྐུ་མདུན་ལ་མཇལ་ལེ་ཡོད་ཁུ་རེ། དེ་ནས་ཡང་ལན་གཅིག་གི་ཨི་བི་ཌི་ཡོ་སྔོན་ལ་ཐུགས་ཐད་ད་མཛད་མཁན། ལའིཀ་མཛད་མཁན། མང་པོ་ཤེར་མཛད་ཐིག་འདུག་དེ་སྔོན་ལ་ཡང་ཨི་ཆེ་ནལ་པོ་ལ་སབ་སི་ཀ་རའིབ་མཛད་མཁན་སྔོན་ལ་ངས་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཡིན། སབ་སི་ཀ་རའིབ་མཛད་ན་ཙ་པིག་གི་སྤོབས་པ་ཡ་སྐད་ཆ་ཆ་ནོག་བདེན་པས། དེ་ནས་ཡོང་ཆ་ཆ་ནས་ཏུས་སི་ན་ང་ཏང་ད་ཏྲར་རྐྱང་མ་ཏང་ཡང་ངེད་ཅག་རང་སྐུ་མདུན་ལ་མ་ང་ཏང་ལ་དྭགས་སི་སྤེ་ར་མ་བདེ་མོ་རེ། མ་ན་མི་མ་མང་པོའི་སྐོར་ལ་མ་ན་ཡང་མ་ན་རུང་བདེ་མོ་རེ། ཁོང་མཛད་མཁན་ནི་མཛད་པ་འཕྲིན་ལས་མཛད་རྣམ་མང་པོ་རེ། གང་ང་ཏང་ཨམ་ང་ཏང་མི་ལ་དྭགས་པ་མ་ལ་ཐུགས་རྒྱུས་མེད་མཁན་རེ། ཁུར་ཡང་མཇལ་ཆ་ཟིན། སྐབས་ཐོག་ཁྱེད་ན་ཙ་ཡིག་གི་ཁྲུ་མོ་ན་བདེ་མོ་ཚོར་ཏེ་འདུག་ཕིཌ་བེག་ང་སླེབས་འདུག་མང་པོ། གྲྭ་ཚག་བདེ་མོ་འདུག་མ་ང་ཞ་ཉན་ནེད་མོལ་མཁན་མང་པོ་འདུག་དེ་ཕི་ཡ་ད་ཞག་ཁ་ཅིག་ཚག་པ་ང་ཏང་ཁྱེད་ན་གྲྭ་ཅིག་ཁ་ཅིག་ས་ན་ཟ། དེ་ཐིག་ན་ང་ཏང་ཡང་དོན་དག་ཅན་ནི་མ་ཡང་ཞག་ད་བདེ་མོ་རེ་ཡང་ཁུ་རེ་མཇལ་ཆ་སེ་ངས་བརྩོན་འགྲུས་བྱོན། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཇུ་ལེ།